ܫܠܡܐ ܠܘܟܘܢ ܓܗܐ ܐܚܪܬܐ، ܫܝܢܐ ܒܓܘܘܟܘܢ ܓܘ ܠܫܢܐ ܟܠܕܝܐ ܡܠܘܦܐ، ܩܪܝܐ ܘܟܬܒܐ، ܘܡܙܘܕܐ ܚܒܪ̈ܢܐ، ܡܕܟܘܪܐ ܓܗܬܐ ܚܒܪ̈ܢܐ ܕܝܘܚ ܡܢܫܝܗܢ، ܡܦܠܚܘܚ ܠܗ ܓܘ ܡܬܘ̈ܬܐ ܕܝܢ، ܗܡܝܐ ܛܒܬܐ ܝܠܗ. ܒܣ ܐܘ ܡܢܕܝ ܐܢܢܩܝܐ ܝܠܗ ܕܐܟܝ ܝܠܦܘܚ ܩܪܚ ܘܟܬܒܚ ܐܬܘ̈ܬܐ ܕܝܢ ܠܫܢܐ ܟܠܕܝܐ. ܗܠܒܬ ܩܨܐ ܡܘܚܪܢ ܒتدرس، ܐܢ ܐܝܬ ܗܘܐ ܠܢ ܚܕ ܥܡܕܐ، ܚܕ ܓܒܪܐ ܐܡܪܝܟܝܐ، ܩܐ ܕܐܗܐ ܐܢܫ̈ܐ ܕܝܠܗ ܒܣܦܪܐ ܐܠܢ ܓܘ Facebook، ܕܪܘܚ ܠܘܟܘܢ ܘܝܠܦܘܚ ܕܐܗܐ ܬܠܬܐ ܐܬܘ̈ܬܐ، ܬܠܬܐ حروف ܘܚܕ حركة. ܦܐ ܐܚܢܢ ܝܘܚ ܕܪܫܐ ܕܚܡܫܐ، ܠܐ ܦܝܫܢ ܟܒܝܪܐ، ܕܚܠܨܚ ܠܗ ܟܠܗ حروف. حرف، ܐܘ حرف ܝܠܗ زين. ܐܡܪܢ زين. ܟܬܒܬܐ ܕܝܗ، كتابة ܕܝܗ، ܟܬܒܬܐ ܕܝܗ، ܝܠܗ ܣܢܝ، ܟܠ ܣܢܝ. ܚܘܪܢ، ܝܠܗ ܚܘܪ ܠܐܝܕܝ ܒܣܡܪܐ. ܝܠܗ زين. ܚܘܪ ܓܗܐ ܐܚܪܬܐ، ܚܘܪ ܕܐܟܝ ܟܬܒܚ ܠܗ. ܚܕ ܡܢ ܒܚܙܝܬܘܢ ܗܕܟܐ ܛܦܝܐ ܘܟܘܡܐ، ܠܐ ܝܠܗ ܫܟܠ. ܐܘܐ ܝܠܗ زين. زاء. زاء ܝܠܗ بس الحرف فيه بالإنجليزي. يا. ܐܘܐ حرف، ܐܘ ܐܝܐ ܐܬܘܬܐ، ܠܐ ܟܛܦܝܐ، ܐܘ ܕܐܬܐ ܒܬܪܗ. زين. ܚܘܪ ܠܗ، ܚܘܪ ܕܐܟܝ ܟܬܒܢ ܠܗ. ܚܘܪ. ܗܠܒܬ ܐܘ خط ܝܠܗ. ܗܕܟܐ ܒܕܝܐ. Okay؟ زين. يبقى capital letter ويبقى small letter؟ No، زين ܗܪ ܚܕ ܝܠܗ. ܚܕ ܝܠܗ. زين ܚܕ ܝܠܗ. حرف ܐܚܪܢܐ ܕܐܬܐ ܩܪܚ ܠܗ، ܝܠܗ ܣܡܟܬ. زين ܝܠܗ زاء، ܣܡܟܬ ܝܠܗ ساء. شين. حرف السين. سين. ܟܬܒܬܐ ܕܝܗ، ܟܬܒܐ ܕܝܗ، ܝܠܗ ܡܘܚ ܗܐ ܒܥܪܩ، ܡܘܚ ܗܐ، ܠܐ ܗܐ، ܩܪܘܒܬܐ ܠܗܐ. ܚܘܪ ܕܐܟܝ ܟܬܒܢ ܠܗ. ܣܡܟܬ. ܚܘܪ، ܠܐ ܝܠܗ ܗܐ، ܗܐ، ܠܐ ܝܠܗ ܗܐ. ܐܢ ܟܬܒܬܘܢ ܗܕܟܐ ܦܝܫܐ ܩܪܝܬܐ ܝܕܥܬܐ، ܒܣ ܫܒܘܩ ܟܬܒܚ ܠܗ عدل. Okay. ܚܘܪ ܕܐܟܝ ܟܬܒܚ ܠܗ، ܚܘܪ ܠܐܟܐ، ܣܡܟܬ. ܡܢ ܥܠܝܠ. ܣܡܟܬ. ܟܚ ܟܬܒܢ، نعم. ܚܘܪ، ܚܘܪ ܕܐܟܝ. ܚܘܪ ܓܗܐ ܐܚܪܬܐ. ܣܡܟܬ. ܣܡܟܬ. ܣܡܟܬ حرف ܕܐܬܐ ܒܬܪܗ ܛܦܐ. حرف ܕܒܬܪܗ ܝܠܗ ܦܐ. ܦܐ. ܦܐ، ܟܬܒܬܐ ܕܝܗ، ܟܠ ܣܢܝ ܝܠܗ، ܚܘܪܢ، 9 بعربي، خط. ܩܪܝ ܠܗ ܐܚܪܢܐ، زين. 9 بعربي، خط ܗܕܟܐ. ܐܘܐ ܝܠܗ ܦܐ. حرف ال P. ܦܐ، ܦܐ، ܦܐ. عربي ܠܝܬܢ. ܡܢ ܗܕܟ ܟܒܝܪ ܥܪܒܝܐ. عاد ܐܚܪܬܐ ܝܐ ܐܒܘܢܐ ܐܝܡܐ حرف؟ حرف الباء. P. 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 ܟܒܝܪ ܥܪܒܝܐ ܕܝܠܗ ܝܠܝܦܐ عربي، ܠܐ ܒܐܡܪܝ ܠܗ ܦܐ، لأنه ܠܝܬܢ ܦܐ. ܒܐܡܪܝ أوروبا. ܒܐܡܪܝ بيدر. بيدر. ܠܐ ܟܐܡܪܝ، okay. ܠܐ ܟܐܡܪܝ بطرس. ܒܐܡܪܝ بطرس. ܚܙܝ؟ ܐܝ. Okay. ما عدا ܟܠܕܝܐ، ܐܚܢܢ ܠܫܢܐ ܕܝܢ، ܐܘܐ ܝܠܗ باء. ܟܠܝܗܝ ܝܠܗ فاء. عربي ܝܠܗ فاء، عبري ܝܠܗ فاء. ܐܚܢܢ ܓܒܢ ܐܝܐ ܝܠܗ باء. Okay. ܕܐܗܐ ܐܡܬ ܟܠܗ حروف ܕܐܝܬܢ ܕܫܩܠ ܠܢ. ܐܡܬ ܐܬܝ، ܩܪܚ ܚܡܟܐ أتوات، ܚܡܟܐ كلمات، ܚܡܟܐ أدغام، يعني ܚܒܪ̈ܢܐ. ܦܝܫܢ ܙܘܥܐ ܐܚܪܝܐ، حركة ܐܚܪܝܬܐ ܕܝܠܦܚ ܠܗ. ܕܪܚ ܠܗ ܠܕܐܢܝ ܘܩܪܚ ܠܗ. Okay. حركة ܕܐܬܝܐ ܝܠܗ ܙܠܡܐ نقطة ܠܬܚܬ ܡܢܗ مباشرة، لا متساوي، ܠܐ ܗܕܟܐ، ܝܠܗ ܗܕܟܐ. ܠܐ ܐܝܐ، ܐܝܐ. ܠܐ ܫܩܠܢ ܐܝܐ؟ ܫܩܠܢ ܐܝܐ؟ ܚܕ محرك، يمكن ܒܬ محرك ܥܢܘܕ ܒܗܪܐ، ܗܐ. ܠܐ ܫܩܠܢ ܐܝܐ؟ ܐܝܐ ܝܠܗ ܙܠܡܐ ܟܪܝܬܐ، ܝܠܗ ܐܝ. ܐܝܐ ܒܗܘܝܐ ܐܝ، ܦܝܫܐ ܙܐ. ܝܪܝܟܬܐ. ܐܢ ܕܪܚ ܠܗ ܐܕܝ ܙܠܡܐ ܠܐܟܐ، ܡܐ ܦܝܫܐ؟ ܦܝܫܐ ܣܐ. ܐܢ ܕܪܚ ܠܗ ܠܐܟܐ؟ ܡܐ؟ ܦܐ. No، ܐܢ ܗܘܝܐ ܦܝ، ܚܘ ܠܐܟܐ. ܐܢ ܗܘܝܐ ܦܝ، ܗܘܝܐ ܗܘܐ ܦܐ ܝܘܕ ܚܒܨܐ. ܗܘܝܐ ܗܘܐ. ܐܝܐ ܫܩܠܢ، ܕܪܣܚܢ ܫܩܠܢ. ܐܝܐ ܝܠܗ ܦܐ. Okay، ܕܐ ܟܬܒܚ ܠܗ ܚܡܟܐ كلمات. Okay. ܐܒܘܢܐ، ܝܥܢܝ ܐܕ حركة ܠܐ ܝܠܗ نفس حركة ܐܠܦ. No. ܐܠܦ ܝܠܗ ܥܠܝܐ. ܐܝܐ ܝܠܗ ܥܠܝܐ ܠܬܚܬ ܡܢܗ. ܐܝܬ ܐܠܦ ܠܬܚܬ. نعم. ܐܝ. ܚܘܪ ܠܐܟܐ. ܚܘܪ ܠܐܟܐ، ܚܘܪ ܠܐܟܐ. ܚܘܪ ܠܐܟܐ. ܚܘܪ ܠܐܟܐ. ܐܝܬܢ ܙܠܡܐ ܬܪܝ نقاط ܗܕܟܐ. ܝܠܗ ܐܝ. ܐܝ، ܟܪܝܬܐ. ܐܝܬܢ ܐܝܐ ܙܠܡܐ، ܝܠܗ ܐܝ. ܐܝܐ ܕܐ ܫܩܠܢ. ܐܝܐ ܕܐ ܫܩܠܢ، ܐܝܐ. ܐܝ ܚܪܝܬܐ ܝܠܗ. No، no، ܠܐ ܫܩܠܢ. ܐܝܐ ܕܐ ܫܩܠܢ. ܐܝܐ ܝܠܗ. ܚܘܪ ܠܝ. ܫܩܠܢ ܐܝܐ. ܫܩܠܢ ܐܝܐ، ܟܪܝܬܐ. ܐܝܐ ܘܗܕܝ صفح. نعم. ܕܐܗܐ ܟܠܝܗܝ ܐܡܬܢܝܬܐ ܩܪܚ. Okay. ܐܝܐ ܡܐ حرف ܝܠܗ؟ ܒܝܬ. ܒܝܬ. ܕܪܚ ܦܬܚܐ ܠܐܟܐ، ܡܐ ܦܝܫܐ؟ ܒܐ. ܒܐ. ܐܝܐ حرف ܕܚܕܬܐ ܕܫܩܠܢ ܡܘܚ ܗܐ بعربي ܡܐ ܩܪܚ ܠܗ؟ ܣܝܢ. ܣܝܢ. ܡܐ ܦܝܫܠܗ؟ ܒܣ. ܒܣ. ܐܝܬܢ ܝܘܕ ܚܒܨܐ، ܕܪܚ ܠܗ ܠܐܟܐ ܡܐ ܦܝܫܐ؟ ܒܣܝ. ܒܣܝ. ܡܐ ܥܒܪܢܐ؟ ܒܣܝܡܐ. ܕܪܚ ܡܝܡ ܙܩܦܐ ܠܐܟܐ، ܡܐ ܦܝܫܐ؟ ܒܣܝܡܐ. ܒܣܝܡܐ. ܥܒܕܬ ܒܣܝܡܐ؟ ܒܣܝܡܐ ܪܒܐ. ܒܣܝܡܐ ܒܟܠܕܝܐ ܬܐ ܟܠ ܡܢܕܝ ܟܪܚܫܐ. ܒܣܝܡܐ ܪܫܘܟ، ܘܐܟܠܘܟ ܒܣܝܡܐ، ܘ thank you ܒܣܝܡܐ، ܟܠܗ ܝܠܗ ܬܐ ܟܠ ܡܢܕܝ ܡܦܠܚܐ ܝܥܢܝ، ܒܣܝܡܐ. ܟܠ جملة ܓܘܪܐ. ܟܠ جملة ܓܘܪܐ، نعم. يا. ܠܐ ܗܝ ܡܠܐ، ܐܬ ܚܘܪ ܠܐܝܕܝ ܩܕܡܝܐ، ܒܘܫ ܛܘܠܐ. يا. Okay. ܐܘܐ ܡܐ حرف ܝܠܗ؟ ܒܝ. ܒܝ. ܐܝܐ ܕܪܚ، ܡܐ ܝܠܗ ܐܝܐ؟ ܙܐ. ܒܝܙܐ. ܒܝܙܐ. Okay، يا. ܒܝܙܐ. ܐܝܐ ܡܐ ܝܠܗ؟ ܐܘܐ حرف ܡܐ ܝܠܗ؟ ܓܡܠ. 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 ܐܝܐ ܡܐ ܦܝܫܠܗ؟ ܓܘ. ܐܢ ܕܪܚ ܒܝܬ ܠܐܟܐ ܡܐ ܦܝܫܐ؟ ܓܘ. ܓܘ. ܐܢ ܕܪܚ ܬܘ ܙܩܦܐ ܠܐܟܐ ܡܐ ܦܝܫܐ؟ ܡܐ ܦܝܫܠܗ؟ ܓܘܒܬܐ. What's ܓܘܒܬܐ؟ Cheese. Cheese. Yeah. Okay. ܐܘܐ حرف ܡܐ ܝܠܗ؟ ܦܐ. ܡܐ؟ ܦܐ. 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 ܕܪܚ ܙܩܦܐ ܒܪܫܗ ܡܐ ܦܐܫ؟ ܦܐ. ܦܐ. ܕܪܚ ܚܕ ܦܐ ܐܚܪܬܐ ܠܐܟܐ ܡܐ ܦܝܫܐ؟ ܦܦܐ. ܐܢ ܗܘܝܐ ܦܦܐ ܕܪܚ ܙܠܡܐ ܠܐܟܐ. ܦܦܐ. ܕܪܝ ܙܩܦܐ ܠܦܐ، ܡܐ ܦܝܫܠܗ؟ ܦܦܐ. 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 يا. نفس الشيء. ܐܘ ܪܫ ܕܝܬܐ ܘܐܘ ܪܫ ܕܒܝܬܐ. Okay. ܗܠܒܬ حتى ܝܠ ܙܥܘܪ̈ܐ ܐܝܬ ܠܫܢܐ ܕܓܢܝܗܝ. ܠܐ؟ أعمار ܕܝܗܝ. ܢܛܪ مثل بالي ܐܘ ܡܢܝ. ܐܘ ܡܐ ܝܠܗ؟ ܦܐ. ܦܐ. ܐܝ ܕܐܟܝ ܩܪܝܐ؟ ܦܦܐ. ܦܦܐ. ܡܐ ܦܦܐ؟ ܡܐ معنى ܦܦܐ؟ ܐܩܠܬ̈ܐ. ܐܩܠܬ̈ܐ ܒܠܫܢܐ ܕܝܠ̈ܐ ܙܥܘܪ̈ܐ. ܠܐ ܟܐܡܪܚ ܝܠ̈ܐ ܙܥܘܪ̈ܐ ܐܩܠܘܟ ܐܝܟܐ ܝܠܗ، ܒܐܡܪܚ ܐܝܟܐ ܝܠܗ ܦܦܘܟ. ܐܝܟܐ ܝܠܗ ܦܦܘܟ. ܝܥܢܝ ܐܝܬ ܠܫܢܐ they have their own. ܗܐ؟ ܩܪܛܢܐ ܦܦܬܘܟ. ܝܐ. ܦܦܐ. ܒܣ ܚܙܝ ܡܐ ܝܠܗ ܐܬܘܬ̈ܐ ܕܪܚ ܠܗ ܙܘܥ̈ܐ، ܕܐܟܝ ܟܡܫܚܠܦܐ ܟܠܗ ܬܢܝܬܐ، ܟܠܗ ܚܒܪ̈ܢܐ. ܚܙܝ. ܦܦܐ. ܦܦܐ. ܐܝܐ ܡܐ ܝܠܗ ܝܐ؟ ܪܝܫ. ܐܝܐ ܡܐ ܝܠܗ؟ ܪܝܫ. ܪܝܫ. ܕܪܚ ܙܠܡܐ ܐܝܐ ܕܫܩܠܢ ܕܐܗܐ. ܡܐ ܦܝܫܐ؟ ܪܝ. ܪܐ. ܪܝܫ. ܥܘܡܪ؟ ܪܝ. ܐܢ ܗܘܝܐ ܗܘܐ ܪܝ، ܒܥܒܕܚ ܗܘܐ ܠܗ ܗܕܟܐ. ܪܝ. ܐܢ ܒܥܒܕܚ ܗܘܐ ܗܕܟܐ. ܦܐ ܝܠܗ ܙܠܡܐ. ܪܝ. ܡܐ ܦܝܫܠܗ؟ ܪܝܫ. ܪܝ. ܪܝ. ܚܙܝ فرق بين ܪܝ، ܐܝ ܝܠܗ حرف ܥܡ ܙܘܥܐ ܕܓܢܗ. ܐܝܐ ܝܠܗ ܙܘܥܐ. ܐܝܐ Chinese ܡܐ ܝܠܗ؟ شين. ܕܪܚ ܠܗ ܙܩܦܐ ܡܐ ܦܝܫܠܗ؟ ܪܝܫܐ. ܡܐ ܦܝܫܠܗ؟ ܪܝܫ. ܪܝܫܐ. ܪܝܫܐ. What's ܪܝܫܐ؟ Head. ܩܪܛܘܡܬܐ. ܣܪܝܢ. ܐܘܐ ܡܐ ܝܠܗ؟ ܚܘ. ܚܘ. ܝܠܗ ܟܐܦ. ܓܘ. ܡܐ؟ ܓܘ. ܓܘ. ܠܐ، ܓܘ. ܠܐ، ܓܘ. ܐܢ ܗܘܝܐ ܓܘ، ܗܘܝܐ ܠܐܟܐ. ܦܡܐ ܗܝ ܦܝܫܠܗ؟ ܟܐ. ܟܐ. ܟܘ. ܓܘ ܗܘܝܐ ܙܠܐ ܓܡܠ. ܐܝ ܗܘܝܐ. ܡܐ ܦܝܫܠܗ؟ ܡܐ ܦܝܫܠܗ ܐܝܐ؟ ܟܘܣܐ. ܟܘܣܐ. What's ܟܘܣܐ؟ ܡܫܪܐ ܟܘܣܐ. ܗܠܒܬ، ܐܢܫ̈ܐ ܕܙܟܘ ܕܘܟܬܐ ܕܟܘܣܐ ܟܐܡܪܝ ܦܪܟܐ، ܡܐ؟ ܕܡܣܟ. شعر يعني. شعر، ܗܐ، يعني شعر. شعر. نعم. يعني ܠܐ ܟܘܣܐ شجر. ܠܐ شجر. ܟܘܣܐ. ܝܐ. ܟܘܣܐ. ܝܐ. ܠܐ ܝܠܗ ܟܘܣܐ. Okay. ܐܘܐ ܡܐ حرف ܝܠܗ؟ ܠܡܕ. ܠܡܕ. ܕܪܚ ܠܗ ܦܬܚܐ ܠܐܟܐ ܥܡ ܕܝܘܕ ܡܐ ܦܝܫܐ؟ ܠܐ. ܡܐ ܦܝܫܠܗ؟ ܠܐ. ܝܠܗ ܝܘܕ. ܠܝ. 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 ܕܪܚ ܠܗ ܙܠܡܐ ܠܐܟܐ ܡܐ ܦܝܫܠܗ؟ ܠܝܠܐ. ܐܢ ܗܘܝܐ ܠܝܠܐ ܒܥܝܐ ܗܘܐ ܠܐܟܐ ܙܩܦܐ. ܠܝܠܝ. ܐܢ ܗܘܝܐ ܠܬܚܬ ܡܐ ܦܝܫܠܗ؟ ܠܝܠܝ. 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 ܒܥܝܐ ܗܘܐ ܗܕܟܐ. ܠܝܠܝ. ܗܕܟܐ ܒܥܝܐ ܗܘܐ. ܦܐܬܝ ܟܬܒ ܠܢ ܫܡܘܟ ܫܡ. ܠܝܠܐ. ܒܣ ܕܪܬ ܙܩܦܐ ܦܝܫܐ ܥܕܠ. Okay. ܐܝܐ قصة، ܐܝܐ ܝܘܕ ܘܘ. ܠܡܕ، ܡܐ ܦܝܫܠܗ؟ ܝܘܡܐ. ܠܡܕ، ܝܘܕ ܘܘ ܠܡܕ. ܝܘܕ ܘܘ ܠܡܕ. ܐܝ، ܝܘܠ، ܝܘܠ. ܝܘܠ، ܝܘܠ. ܝܘܠܐ. ܐܝܐ ܡܐ ܦܝܫܠܗ؟ ܝܘܠܦܐ. ܝܘܠܦܐ. ܐܝܐ ܢܘܢ ܙܩܦܐ ܦܝܫܠܗ ܡܐ ܦܝܫܠܗ؟ ܝܘܠܦܢܐ. ܝܘܠܦܢܐ. What's ܝܘܠܦܢܐ؟ Learn, teach, study. Yeah. ܐܝܬܢ ܐܝܐ ܗܐ بعربي، ܡܘܚ عربي، ܡܐ ܝܠܗ؟ ܣ. ܣ. ܕܪܚ ܘܘ ܠܐܟܐ ܡܐ ܦܝܫܐ؟ ܣܘ. ܕܪܚ نقطة ܠܐܟܐ ܦܝܫܐ ܡܐ ܦܝܫܐ؟ ܣܘ. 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 ܐܢ ܕܪܚ ܗܘܐ ܠܗ ܠܐܟܐ ܡܐ ܦܝܫܐ ܗܘܐ؟ ܣܘ. ܦܝܫܐ ܣܘ. ܦܐ ܝܠܗ ܠܐܟܐ. ܡܐ ܦܝܫܠܗ؟ ܡܐ ܦܝܫܠܗ؟ ܣܘܣܐ. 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 What's ܣܘܣܐ؟ Horse. Horse. حصان، حصان. ܐܝܐ ܫܩܠܢ ܡܐ ܝܠܗ؟ ܐܘܐ حرف ܥܠܝܐ ܫܩܠܢ ܡܐ ܝܠܗ؟ ܝܠܗ زين. نعم. ܕܪܚ ܦܬܚܐ ܠܐܟܐ، ܡܐ ܦܝܫܐ؟ زا. ܐܘܐ ܡܐ ܝܠܗ؟ ميم. ميم. ܡܐ ܦܝܫܠܗ؟ ما. ما. زما. ܪܝܫ ܙܩܦܐ. زمارة. زمارة. What زمارة؟ Singer. Yes، زمارة، زمارة. Okay، ܒܪܢܘܟܘܢ ܐܢܐ ܚܡܟܐ ܟܬܒܢ. ܚܘܪܢ الحروف. ܚܘܪܢ الحروف. ܘܟܬܒܢ. ܟܬܒܢ ܣܝܦܐ. كيفة؟ ܣܝܦܐ. ܣܝܦܐ. سا، سا. ܣܝܦܐ. ܣܡܟܬ، ܦܬܚܐ، ܝܘܕ. ܟܬܘܒ، ܣܝܦܐ، ܟܬܘܒ. ܣܝܦܐ؟ لا، يعني ܣܝܦܐ، أنا قلمتي. ܟܬܘܒ، ܣܝܦܐ، ܣܡܟܬ، ܝܘܕ، ܦܐ، ܐܠܦ. ܟܬܘܒ. ܣܡܟܬ، ܣܡܟܬ. ܣܝܦܐ، ܣܝܦܐ. سيف. ܝܘܕ وبعد؟ ܦܐ، ܐܠܦ. ܦܐ، ܐܠܦ. Yeah. Okay. يا، يود. ܣܝܦܐ. ܣܡܟܬ، ܝܘܕ، ܦܐ، ܐܠܦ. ܗܕܟܐ. ܐܘ ܕܝܠܗ ܟܬܝܒܐ ܗܕܟܐ، ܚܙܘ ܚܘܪ ܠܝ. ܚܘܪܢ. تسعة مخ تسعة. إيه. ألف. ܣܝܦܐ. في واحد ܗܕܟܐ؟ لا، في خلط بيها. هي على كيفك، على كيفك. يلا، مشكلة. يود نقطة التخ يود. بس خلي بقى خلط. نقطتين على الباء. إيه. ܟܬܘܒܢ ܪܙܐ. ܪܙܐ. ܪܙܐ، ܪܙܐ، ܗܐ. ܝܠܗ ܪܝܫ، زين، ألف. ܪܝܫ، ܐܝܐ ܙܠܡܐ ܦܝܫܐ مشددة. وزين ܙܩܦܐ. Okay. ܪܙܐ. ܐܘ ܕܝܠܗ ܟܬܝܒܐ ܗܕܟܐ. ܝܠܗ عدل. إيه، أنا بس التيارات أشوف. Okay. ܡܢܕܝ ܐܚܪܢܐ، يعني ܚܡܟܐ ܐܢܫ̈ܐ ܡܦܠܚܝ ܠܗ. ܐܢ ܕܪܚ ܗܘܐ ܐܝ ܙܠܡܐ ܠܐܟܐ، ܡܐ ܦܝܫܐ؟ ܡܐ ܦܝܫܐ؟ ܪܙܐ. No، ܪܙܐ، ܪܙܐ ܐܡܪܢ ܝܠܗ ܐܝܐ. ܐܝܐ ܪܙܐ. ܟܠܦܙܚ ܠܗ بسبب ܐܝܐ ܚܒܨܐ، ܟܠܦܙܚ ܠܗ، ܟܪܬܡܚ ܠܗ زين ܬܪܝ ܢܩܪ̈ܐ. ܝܠܗ فتحة ܡܘܚ فتحة ܦܬܚܐ. فܝܠܗ ܪܙܐ. ܗܝ ܩܕܡܝܬܐ ܪܙܐ ܝܠܗ. No، ܐܝܐ ܝܠܗ ܪܙܐ. ܐܝܐ ܪܙܐ. ܪܙܐ. ܐܚܪܬܐ ܪܝܫ ܙܠܡܐ ܡܐ ܦܝܫܐ؟ ܪܝ. ܪܝܙܐ. What's ܪܝܙܐ؟ سطر. ܪܝܙܐ؟ Line. سطر أو line. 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 لا، ليش؟ ܐܝ، ܟܠܗ ܟܒܪܝ ܠܗ ܪܝܙܐ. خط. سطر أو line. ܦܚܙܘܢ فرق ܟܡܐ ܝܠܗ مهم ܐܢܢܩܝܐ ܕܠܦܙܚ حركة، ܠܦܙܚ حركة ܕܚܕܝܠܗ، ܒܗܘܝܐ ܟܠܫ مهمة، ܒܐܬܝܐ ܟܬܒܬܐ ܒܟܠܕܝܐ، ܒܐܬܝܐ ܩܪܝܬܐ، يعني عدل. ܬܘ ܡܢܕܝ ܐܚܪܢܐ ܒܘܩܪܐ ܐܚܪܢܐ؟ أسئلة، سؤال ܐܚܪܢܐ؟ هاي كبيرة شرح مفصل. أي مخي. هاي حرف الزين. حرف الزين وحرف الباء. باء، okay. باء، زين، باء. ܚܘܪ ܠܐܟܐ. ܚܘܪ ܠܐܟܐ، ܚܘܪ ܠܐܟܐ. باء ܝܠܗ 9 بعربي، نقطة، خط. ܠܐ ܟܒܠܐ، يعني، صعوبة. ܐܘ خط ܛܦܐ ܒܛܪܚ. زين ܝܠܗ ܒܣܡܪܐ. يعني ܛܦܐ ܒܚܪܐ ܘܠܐ ܛܦܐ؟ زين ܠܐ ܛܦܐ. زين. حرف ܕܐܬܐ ܒܬܪ زين ܠܐ ܟܛܦܐ. ܒܬܪ زين. حرف ܕܐܬܐ ܒܬܪ ܦܐ ܒܛܦܐ. ܩܡ ܡܢܗ ܛܦܐ، يعني حسب، بزاز. حسب ܐܘܐ ܪܝܙܐ، نعم. أوكي. ܐܘܐ ܡܐ ܝܠܗ؟ زين. ܡܐ ܦܝܫܠܗ؟ زو. ܡܐ ܦܝܫܠܗ؟ ܡܐ ܝܠܗ ܙܘܙܐ؟ ܦܪܐ. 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 Money. ܙܐ ܟܘܚ ܡܢܗ ܠܐ ܟܛܦܐ. أوكي. ܗܐ؟ ܡܐ ܝܡܐ؟ إذا ܒܐܡܪܝ ܟܡ ܟܬܒܢ ܠܘܟ ܐܟܐ، ܟܡ ܐܢܐ ܟܡ ܟܬܒܢ شرح كيف. طبيعي ܟܡ ܟܬܒ، ܠܐ، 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 ܚܐ. يا. سؤال ܐܚܪܢܐ، ܒܘܩܪܐ ܐܚܪܢܐ؟ خلص ܠܢ؟ ܚܠܨܘܚ؟ يلا. فيوم ܕܥܪܘܒܬܐ لازم ܚܠܨܘܚ ܠܗ ܟܠܗ ܐܢ حروف ܦܝܫܢ̈ܐ، ܠܐ ܦܝܫܢ ܟܒܝܪ̈ܐ، ܚܕ ܬܪܝ ܬܠܬܐ ܐܚܪ̈ܢܐ، ܗܐ؟ ܕܚܠܨܘܚ ܠܗ درس ܕܝܢ، كورس ܕܝܢ، ܡܪܝ ܬܠܬܐ ܫܒ̈ܬܐ ܝܗܘܐ. ܫܩܠܘܟ ܚܕ break ܬܐ ܚܕ ܫܒܬܐ، ܓܘ ܐܚܪܬܐ ܟܒܘܬܢ ܒܪܓܥܘܟ، ܐܝ ܥܕܢܐ ܡܫܪܘܟ ܬܐ ܩܪܝܐ. أوكي. حروف، ܫܡܥ ܚܝ، هذا حروف ܐܢ ܠܐ ܝܘܬܘܢ حفيظة ܗܢ ܟܠܝܗܝ ܕܐܗܐ، ܒܘܩܬܐ ܕܩܪܝܐ، ܩܨܐ ܩܨܐ، ܒܝܠܦܘܟ ܠܗ. ܝܠܗ استمرارية. ܐܢܫܐ ܠܐ ܪܚܫ ܠܩܕܡܐ ܠܩܕܡܐ، ܠܐ ܓܠܐ ܠܦܠܐ. فܠܐ ܝܠܗ ܚܕ ܝܘܡܐ، يعني، ܟܕ ܝܘܚ ܒصف الأول ابتدائي، ܒܠܟܐ ܪܚܠܨ ܠܢ صف الأول ابتدائي، ܡܛܝ ܠܢ صف الثاني ابتدائي، ܠܐ ܝܠܦ ܠܢ حروف، ܠܐ؟ ܓܘ عراق. ܗܐ؟ فܝܠܗ استمرارية ܕܐܢܫܐ ܝܠܦ. فܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܝܘܡ ܥܪܘܒܬܐ، ܕܐ درس ܐܚܪܢܐ ܟܠܕܝܐ، ܗܘܝܬܘܢ ܒܫܝܢܐ.